ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ମାମୁଁ ଗୋ, ଏ ପିଲା ମୁଇଁ ଦୁତିର ଚାଲି, ଇ ଚାଲି ଆସି ହଲି ଝୁଲି, ଇ ଚାଲି ଆସି ହଲି ଝୁଲି। ଏ ମାମୁଁ, ମୁଇଁ ଗୁପଟ ବାଲି, ଏ ପିଲା ମୁଇଁ ଗୁପଟ ବାଲି, ପିଲା ଚାଲି ଆସି ହଲି ଝୁଲି। ଆର୍ ମୁଇଁ ଦୁତିର ଚାଲି, ଏ ପିଲା ମୁଇଁ ଦୁତିର ଚାଲି, ଚାଲି ଆସି ହଲି ଝୁଲି, ଓରେ ପିଲା ଚାଲି ଆସି ହଲି ଝୁଲି। ମାମୁଁ ଗୋ, ଇ ଗୁପର୍ କଥାବାର୍ତ୍ତା ଗୋ ସବୁ ମୁଇଁ ଜାନିଛେଁ। ଇ ରାଧାକୁନ୍ତ ସେବା ମୁଇଁ ସବୁଦିନ କରୁଛେଁ। ଲନ୍ଦର ଫନ୍ଦର କଥା ଗୋ ସବୁ ମୁଇଁ ଜାନିଛେଁ। ଇ ରାଧାକୁନ୍ତ ସେବା ମୁଇଁ ସବୁଦିନ କରୁଛେଁ। ଆର୍ ମତେ ଡାକସନ୍ ଗୁପର୍ ଗୁଆଲି। ଏ ପିଲା ଚାଲି ଆସି ହଲି ଝୁଲି। ଇ ମୁଇଁ ଦୁତିର ଶାଲି, ଶୁଣୁଥ, ମୁଇଁ ଦୁତିର ଶାଲି। ଏ ପିଲା ଚାଲି ଆସି ହଲି ଝୁଲି, ହଏ ଗୋ ତତେ ଚାଲି ଆସି ହଲି ଝୁଲି। ଦେଖ, ହେନ୍ତା ହେଲେ ମୋକେ ନାଇଁ କହେବୁ। ହଁ। ଏ ଗୁଟେ କଥା ହେ। ଇଆଡ଼ା। ଆ, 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 ଆ। ଇଆ ଶୁନ୍, ଗୁଟେ କଥାରେ ବୁଆ, ମୋର୍ ଆସବାର୍ କିଛି କାମ୍ ନାଇଁ ଥାଇ। କେଁ ହେଲା ଯେ? ମତେ କିଏ ଜଣେ ଯେ ଦୁତି, ଦୁତି, ଦୁତି ବଏଲା ଆର୍ ମଝେ କା ବି ଲଗେଇଛେ। ବୋଲେ କେଁ ବଏଲା? ଦୁତି କା ବଏଲା। ଏ ମା, ଦୁତି କା ଯଦି ବଏଲା ବୋଲେ, ତମେ କହି ନାଇଁ ଜାନ। କାଁ ବୋଲି କହେତି? ନହକି କରି ଖା ବୋଲେ। ହଟ୍, ବଦମାସିଆ ନାଇଁ ତ। ଆରେ, ଶୁଇଲା ମାଇକିନା କେନ୍ତା ଦେମା, ମତେ ଗୁଟେ ଲୋକ୍ ଡାକୁଛେ ବୋଲି। ଶୁଇ ପରି ହଉଛ? ହଏ, ତାର ମାନେ ଇଟା ହାୱାତି ପଲେଇଛେ। ଏ ମା, ସବୁ କରବୁ, ହାୱାତି ନାଇଁ ହେବୁ ଯେ, ହେ ବାଦ ଦେ, ମତେ ଜଣା ନାଇଁ ଗୋ। ଏ ବା, ଜାନିଛୁ ବୋଲେ କହିଦେ। ନାଇଁ, ସତର ଗୋ। ପେନ୍ ବର୍ଷା ଦିନ, ନି ତରଙ୍ଗି ବସ୍ମି ଘର। ନାଇଁ, ନାଇଁ, ନାଇଁ ଆସେ। ହେନ୍ତା ହେ, ମାମୁଁ ଗୋ, ଡାକି ଦେଖବି କେଁ? ହଁ। ଆଗୋ, ଇ କେ ଡାକ୍ ଦେଲା, କାଁ କଥା ହେଲା? ଇ ମୋର୍ ଝୁମୁରାଟା ଭାଙ୍ଗି ଗଲା। ଦୁତି ବୋଲି କେ ଡାକୁଛେ, ପିଲା କାନ ଶୁଭିଲା। କେ ଡାକ୍ ଦେଲା, କାଁ କଥା ହେଲା? ଇ ମା, କେ ଡାକ୍ ଦେଲା, କାଁ କଥା ହେଲା? ଝୁମୁରା ମୋର୍ ଭାଙ୍ଗି ଗଲା। ଦୁତି ବୋଲି କେ ଡାକୁଛେ, ମାମୁଁ କାନ ଶୁଭିଲା। ଦୁତି ବୋଲି କେ ଡାକୁଛେ, ପିଲା କାନ ଶୁଭିଲା। କିଏ କେନା ଭେଲ କାଣା ହେଲା? ଦୂତୀ ବଲିକେ ଡାକୁଛେ ପିଲା କାନେ ଶୁଭିଲା। ଦୂତୀ ବଲିକେ ଡାକୁଛେ ପିଲା କାନେ ଶୁଭିଲା। ମାମୁଁ ଗୋ, ଆଗୋ ସେ ନନ୍ଦ କୁମାର ସେ ଦଗାଦାର ଡାକୁଥିବେ ଫେର୍ ମତେ। ଆର୍ ଫିର୍ ଯାସି ଚାଲି ଗୋ, ଆର୍ ଆତ୍ମି ଫିରି ମା ଡାକୁଛେ କେତେ ନି କେତେ। ଏ ପିଲା ମତେ ଜଣେ ଏକା ଚିହ୍ନିଛେ, ସେ ବାବୁ। ସେ ଜଣେ ଲୋକ। ହଁ। ନେଲେ କିଏ ନାଇଁ ଚିହ୍ନେ? କିଏ ହେ ମତେ ନାଇଁ ଚିହ୍ନବା। ଓହୋ। ଆଗୋ ସେ ନନ୍ଦ କୁମାର ସେ ଦଗାଦାର ଡାକୁଥିବେ ଫେର୍ ମତେ। ଆର୍ ଫିର୍ ଯାସି ଚାଲି ଗୋ, ଆର୍ ଆତ୍ମି ଫିରି ମା ଡାକୁଛେ କେତେ ନି କେତେ। ଏ କିଏ କେନା ଭେଲ କାଣା ହେଲା? ଦୂତୀ ବଲିକେ ଡାକୁଛେ ମାମୁଁ କାନେ ଶୁଭିଲା। ଦୂତୀ ବଲିକେ ଡାକୁଛେ ପିଲା କାନେ ଶୁଭିଲା। ଆମର୍ ପଣ୍ଡା ଆଜ୍ଞା କଳାର ସମ୍ମାନ ରଖି କେତେ ଟଙ୍କା ଦେଇଛନ୍, ମା ବେଞ୍ଜାରେ ଶୁଖିଲେ ରଖିଥାଉ ବୋଲମ୍ ଦେଖବାର। ଆଉ ଏକବାର ହରି ବୋଲ। ଚିଟ୍ ପୁଟ୍ ନାଇଁ ଯେ କେନ ଶୁନଲା? କେ ଜାନିବ, ପିଲା ବି ତ ଚମକୁଥାଏ। ମା ବେ ଚମକୁଛେ। କେତେବେଲେ ଚିହ୍ନାପଡ଼ା, କେତେବେଲେ ବଡ଼ସାହି ମରା, କେତେବେଲେ ଟିକଲାଗଡ଼, କେତେବେଲେ ତାର ଥୟ ଥିତି ନାଇଁ। ହେନ୍ତା ହେଲେ ମତେ ହେ ପାସରି ଗଲାନ। ହଁ, ସବକେ ପାସରବା, ତମକେ କାହେ, ଦୁନିଆର ପାସରୁ ତ ସେଇ ଗୋ। ହେନ୍ତା ହେ। ଆର୍ ଥରେ ଡାକି ଦେଖମୁ ନାଇଁ ତ ସିଧା ଘର ପଲା। ମଙ୍ଗନିଆ ତେଲ ପିଠା ପଡ଼େ। ମାମୁଁ ଗୋ, ଆର୍ ଥରେ ଡାକି ଦେଖସି। ଇ ମୁଝେ ନିଦ ନା ଆଏ। ନିଦ ନା ଆଏ, ନିଦ ତ ଇମନ କେ ହଉଛେ ନା। ଇ ମୁଝେ ନିଦ ନା ଆଏ, ମୁଝେ ଚେନ୍ ନା ଆଏ, ମୋର୍ ନା ଧରି କିଏ ଡାକୁଥିଲା ମା ଦୂତୀ, ଦୂତୀ। କରଲେ। ହେ ମୁଝେ ନିଦ ନା ଆଏ ହୋ, ମୁଝେ ନିଦ ନା ଆଏ, ମୁଝେ ଚେନ୍ ନା ଆଏ, ମୋର୍ ନା ଧରି କିଏ ଡାକୁଥିଲା ମା ଦୂତୀ, ଦୂତୀ। ଆରେ ଏଡ଼କି ସୁନ୍ଦର କିଆ ପୁଲିଆ ଜନକ ରାତି। ଆର୍ କିଏ ମତେ ଡାକୁଥିଲା ଗୋ ଦୂତୀ, ଦୂତୀ। କରି ମୁଇଁ ବେଗେ ଆସୁଅଛେଁ ଧାଇଁ, ମୋର୍ ନାଁ ଧରି କିଏ ଡାକୁଥିଲା ଗୋ ଦୂତୀ ଦୂତୀ। ଇ ମୁଝେନି ନା। ଚିଟପୁଟ ନାଇଁ ରେ ବୁଆ। ପିଲା ତୋକେ ଭୁଲଲା ନା ଗୋ? ଭୁଲି ଗଲାନ, ଜଣା ପଡୁଛି। ଜାଣା ବି ଆର୍ କାଁ କରା। ଓହୋ, ହୋଏ। ହଏ, ଭଗବାନ। ବୋଇଲେ ମିଟିଂ କରିଥିଲେ, ମୁଇଁ କାହାରି ଡାକ ପଛେ ନାଇଁ ଶୁନୁ, ମାତ୍ର ଦୂତୀ ବୁଢ଼ା ବୁଢ଼ୀ ଲୋକ ତାସ୍ ନା ଶୁନୁ। ହେନ୍ତା? ସତେ ଗୋ। ଭଗବାନକେ ଥରେ ଡାକି ଦେଖମା। ଡାକି ଦେଖ। ମାମୁଁ ଗୋ। ଓ କନି ପୁତା। ଇ ହରି ଦୁଃଖ ଜଣାଇବି କାହାକୁ ମୋର, ଇ ଦୁଃଖ ନାଶନ ହେ ପ୍ରଭୁ, ଦୁଃଖ ନାଶନ। ଲେ ଶୁନ ପ୍ରଭୁ ଦୁଃଖ। ଭଗବାନକେ ଡାକୁଛେ ରେ ବୁଆ, ଲେ ଶୁନ କିନିବ। କାଁ ସେ ଦୁଃଖ ଲେ ଶୁନ, କାଁ ବୋଲଛୁ ଯେ? ଇ ହରି ଦୁଃଖ ଜଣାଇବି କାହାକୁ ମୋ ଦୁଃଖ ନାଶନ ହେ, ହରି ଦୁଃଖ ନାଶନ। ହେ ହରି ଦୁଃଖ ଜଣାଇବି କାହାକୁ ମୋ ଦୁଃଖ ନାଶନ ହେ, ହରି ଦୁଃଖ ନାଶନ। ଆଗୋ ଇ ଅଜାମିଳ ସାହୁ ମହାପାପୀ, ଆଗୋ ତରିଗଲେ ପୁତ୍ର ନାମକୁ ଜପି। ବୁଝି ପାରୁଛୁ ତ? ଏ ମା, ମୁଇଁ ଟିକେ ଓଡ଼ିଆ ନାଇଁ ବୁଝେ ଗୋ। ହେନ୍ତା। ମତେ ବେଲେ ଇଂଲିଶ ଶିଖେ ବେଲେ ଭଲ୍ ନା। ଆଗୋ ଇ ଅଜାମିଳ ସାହୁ ମହାପାପୀ, ତରିଗଲେ ପୁତ୍ର ନାମକୁ ଜପି। ଆଗୋ ଇନାତେ କମାଇଲେ ଶ୍ରୀବତ୍ସ ବ୍ରାହ୍ମଣ। ଇ ଦେହ ବଇ ଅଛି ତାହାକୁ ଦୁଃଖ ନାଶନ। ଇ ହରି ଦୁଃଖ ଜଣାଇବି କାହାକୁ ମୋ ଦୁଃଖ ନାଶନ ହେ, ହରି ଦୁଃଖ ନାଶନ। ମାମୁଁ ଗୋ, ଆଗୋ ଇ ଯେଉଁ ନାମ ଧରି ପବନ ସୁତ ସମୁଦ୍ର ଡେଇଁ ଆଣିଲେ ସଂକେତ। ଆଗୋ ଇ ଯେଉଁ ନାମ ଧରି ପବନ ସୁତ ସମୁଦ୍ର ଡେଇଁ ଆଣିଲେ ସଂକେତ। ଆଗୋ କହେ ବିଶ୍ୱନାଥ ତୋର ପାଦେ ଶରଣ। ଇ ବ୍ରହ୍ମା ନ ପାରିଲେ ତାହାକୁ ଦୁଃଖ ନାଶ। ଇ ହରି ଦୁଃଖ ଜଣାଇବି କାହାକୁ ମୋ ଦୁଃଖ ନାଶନ। ମାମୁଁ ଗୋ, ଭଗବାନ ଶୁନଲେ ପିଲା? ନାଇଁ ତ ପୁତା। ଗୁଟେ କଥା ହେ ପିଲା, ଏନ୍ତା ଯଦି ଭଗବାନକେ ତୁଇ ଡାକୁଥିବୁ, ଭଗବାନ କେଭେ ନାଇଁ ଶୁନେ। କେନ୍ତା କଲେ ଶୁନବେ? ଆଜକାଲ କଲି ଯୁଗେ ଭଗବାନ କେଭେ ନାଇଁ ଶୁଣ। କେନ୍ତା ହେସି? ଇ ଭଗବାନକେ, ହଁ। 1 ମାସ, 1 ମାସ, 2 ମାସ, 2 ମାସ, 3 ବରଷ, 3 ବଛର, 4 ବରଷ, ମରି ଯାଏତ୍ରି ଡାକୁଥିବୁ, ଭଗବାନ ନାଇଁ ଶୁନେ। କେନ୍ତା କଲେ ଶୁନସନ୍? ଯଦି ଭଗବାନକେ ଡାକବାର ଅଛେ ବୋଇଲେ କେବଳ ଦୁଇଟା ଜିନିଷ ଦରକାର ପଏଲା। କ୍ୟା କ୍ୟା ଜିନିଷ? ଯଦି ଭଗବାନକେ ଡାକବାର ଅଛେ ବୋଇଲେ କେବଳ ନିଜର ଭକ୍ତି ଦରକାର। ଇଜନ ରାତି କେଇ ପେବୁ ରକ୍ତି? ନିଜର ଭକ୍ତି ଦରକାର ବୋଲଛେ। ଓ, ଭକ୍ତି। ଯଦି ଭଗବାନକେ ଡାକବାର ଅଛେ ବୋଇଲେ କେବଳ ନିଜର ବିଶ୍ୱାସ ଦରକାର। ହଁ। ଆର୍ ଏନ୍ତା ଭଗବାନକେ ପାଞ୍ଚଟା ନଡ଼ିଆ, ନଡ଼ିଆ। ଡଲେ ବେଲପତର, ଅଗରବତୀ ପିଣେ, ଅରୁଆ ଚାଉଲ 2 କିଲୋ, ଟଙ୍କା 10ଟା, କପଡ଼ା ହାତେ ଭଗବାନର ମନ୍ଦିର ଥି ଥୁଇଦେବୁ, ଭଗବାନ କେଭେ ନାଇଁ ଶୁନେ। କେଭେ ନାଇଁ ଶୁନେ। କେବଳ ଭଗବାନକେ ଭାବ ଭକ୍ତି ହିଁ ଦରକାର ବୋଇଲା। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ ଗୋ, ଭଗବାନ ତ ନାଇଁ ଶୁନଲେ। କାଁ ଉପେ କର୍ମା? ଭଗବାନ ନାଇଁ ଶୁନଲେ ଯେ? ହଁ ଯେ। ଚାଲି ବସି ଆମର ଡେରା ଆର୍ କାଣା? କେନ୍କେ ଯିବୁ? ଆମର ଡେରା। ଏ ମା, କେନେ ତମର ଡେରା? କ୍ଲବ୍ ନେ। ଯେ ହେ ତମର ଡେରା ଯିବା ଆଗରୁ ଏକ କାମ କର। କାଁ କାମ କର? ହେ ତମର ନାଁ ଗାଁ ପରିଚୟ ପତ୍ର ଟିକେ କହି କରି ଦିଅ। ଆଚ୍ଛା। ନାଁ ଗାଁ କହେଲେ ଯେ? ହଏ ଗୋ। ହଁ। କେଁ ହଁ? କହୁଛେଁ ତାହେଲେ ଶୁଣ। ପିଲା ଗୋ, ମୋର୍ ନାଁ ଗାଁ ଶୁନବ। ଆର୍ ବି କହେସନ୍ ପିଲା। କ୍ୟା ବୋଲସନ୍? ଇ ଗୁରୁ ନ କଲେ ହେ ଅର୍ଜୁନ। ଇ କାହିଁ ପାଇବ ବ୍ରହ୍ମଜ୍ଞାନ। ଗୁରୁ ନ କଲେ ହେ ଅର୍ଜୁନ, କାହିଁ ପାଇବ ବ୍ରହ୍ମଜ୍ଞାନ ବୋଲିଛେ। ଗୁରୁ ପରିଚୟ ଟିକେ କହମା ନାଇଁ। ଯା, ଗୁରୁ ପରିଚୟ ଟିକେ ଦିଅ। ଆଗୋ ଇ ଗୁରୁ ବ୍ରହ୍ମା ଗୁରୁ ହେ ମହେଶ୍ୱର, ଇ ଗୁରୁ ଚରଣେ କଲି ନମସ୍କାର। ଆଚ୍ଛା, ଗୁରୁ ଚରଣେ କଲି ନମସ୍କାର। ଆଗୋ ଅର୍ଜୁନ କୁମାର ବୋଲି ଗୁରୁ ମୋହର। ଇ ଅର୍ଜୁନ କୁମାର ବୋଲି ଗୁରୁ ମୋହର ଗୋ, ଭରୁଆ କାନି ତାଙ୍କର ଘର। ଆଗୋ ଇ ପଞ୍ଚମହ ଖଣ୍ଡକ ଥାନା ତୁରେକେଲା। ଇ ସୁଜନର ହେଲେ ଜିଲ୍ଲା ଅଟେ ବଲାଙ୍ଗୀର। ମୋର୍ ଗୁରୁ ନାଁ ହେଲା ଅର୍ଜୁନ କୁମାର। କୁମାର। ତାର୍ ଘରେ ହେଲା ଭରୁଆ କାନି। ପୋଷ୍ଟ ହେଲା ମହଖଣ୍ଡ। ଥାନା ହେଲା ତୁରେକେଲା। ଆର୍ ଜିଲ୍ଲା ହେଲା ବଲାଙ୍ଗୀର। ଇଟା ହେଲା ଗୁରୁ ପରିଚୟ ପତ୍ର। ବୋଇଲେ ତମର ଗୁରୁଟା ଗଲା ବେଲେ ପୁତା, ଇହାଦେ ତମର ନିଜରଟା ଖାଇଛ। ଆଗୋ ଇ ଗୁରୁ ପରିଚୟ କଲି ସମ୍ପୂର୍ଣ୍ଣ, ଏବେ କହୁଅଛି ମୁଁ ନିଜ ନାମ। ଆଚ୍ଛା, ଏବେ କହୁଅଛି ନିଜର ନାମ ହୋ, ଏବେ। ଆଗୋ ଗୁଡୁ ବୋଲି ଅଟେ ନାମ ମୋହର। ଆଚ୍ଛା, ଗୁଡୁ ବୋଲି ସତେ ନାମ ତୋହର। ଇ ଗୁଡୁ ବୋଲି ଅଟେ ନାମ ମୋହର ଗୋ, ଗଡ଼ିଆ ଜୁରେ ମୋର ଘର। ଆଗୋ ଇ ପଞ୍ଚମହ ଖଣ୍ଡ ମୋର ଥାନା ତୁରେକେଲା। ଆଗୋ ଇ ପଞ୍ଚମହ ଖଣ୍ଡ ମୋର ଥାନା ତୁରେକେଲା। ସୁଜନର।